ܬܪܓܡܬܐ ܡܢ ܠܫܢܐ ܕܝܡܐ ܠܠܫܢܐ ܥܪܒܝܐ. ܚܕ، ܡܕܪܫܬܐ، مدرسة. ܬܪܝ، ܒܝܬ ܟܪ̈ܝܗܐ، مستشفى. ܬܠܬܐ، ܒܝܬ ܐܣܝܪ̈ܐ، سجن. ܐܪܒܥܐ، ܚܘܠܡܢܐ، صحة. ܚܡܫܐ، ܐܣܝܐ، دكتور. ܐܫܬܐ، ܛܘܪܐ، جبل. ܫܒܥܐ، ܝܡܐ، بحر. ܬܡܢܝܐ، ܫܡܫܘܡܐ، شلال. ܬܫܥܐ، ܣܘܣܐ، حصان. 10، ܥܐܕܐ، عيد. ܡܚܒܢ̈ܐ ܘܩܪܝܢ̈ܐ ܕܠܫܢܐ، ܥܐܕܐ ܕܡܘܠܕܐ ܕܡܪܢ، ܫܢܬܐ ܡܪܢܝܬܐ 2025 ܗܘܝ ܒܪܝܟܐ ܐܠܘܟܘܢ. ܐܡܝܢ.